ອນທີ່ຈະມາເປັນໂປຣເຈັກນີ້ນະ ອ້າຍກໍໄດ້ມີໂອກາດເນາະ ໄດ້ໄປ residency ຢູ່ທີ່ຊຽງໃໝ່. ມັນກໍເລີຍວ່າສິ່ງທີ່ຢູ່ໃນຫົວ pop up ຂຶ້ນມາເລີຍເນາະວ່າ ໂອເຄ ເຮົາຢາກເຮັດຫຍັງກ່ຽວກັບແມ່ຂອງໂປຣເຈັກກັບນ້ອງໆສິລະປິນໃນເມືອງລາວ. ສະນັ້ນກໍເລີຍມາເປັນທີ່ມາຂອງໂປຣເຈັກນີ້. ໄອເດຍເລີ່ມແລກກະຕາມທີ່ຄິດແມ່ນເຮົາຢາກເກັບຮູບ ຫຼືວ່າແຕ້ມຮູບນີ້ໃຫ້ມັນໄດ້ຫຼາຍທີ່ສຸດເນາະ ເພື່ອວ່າມັນເປັນການບັນທຶກ ເອີ້ນວ່າບັນທຶກສິ່ງແວດລ້ອມປັດຈຸບັນ 2026 ນີ້ເກັບໄວ້. ໄປຮອດຫຼວງພະບາງ ເຊິ່ງສະຖານີແລກທີ່ເຮົາຈະໄດ້ພົບກັນກໍຄືບ້ານໂຄກກະ ເຊິ່ງຂ້າພະເຈົ້າກໍບໍ່ເຄີຍໄປມາຈັກເທື່ອດອກ ກະບໍ່ຮູ້ວ່າໜ້າຕາເປັນຈັ່ງໃດ ແຕ່ຫວັງວ່າເຮົາຈະໄດ້ຂໍ້ມູນດີໆໃນການສຳຫຼວດສິ່ງແວດລ້ອມລະຫວ່າງແຄມຂອງ ຂອງປະຊາຊົນໃນຝັ່ງນັ້ນ ເພາະວ່າອາດຈະມີໂຄງການໃຫຍ່ໆທີ່ໄປປ່ຽນວິຖີຊີວິດຂອງເຂົາເຈົ້າໃນເຂດແຄມນ້ຳໃນບາງສ່ວນ. ເຮົາບໍ່ຮູ້ວ່າມັນຊິໜ້ອຍຫຼາຍປານໃດ ກໍຖ້າຟັງເອົາຈາກເຈົ້າຂອງພື້ນທີ່ ເພິ່ນຊິຮັບຟັງໃຫ້ເຮົາອີກເທື່ອໜຶ່ງ. ສຳລັບງານສິລະປະໃນຄັ້ງນີ້ເນາະ ເຮົາຊິເຮັດເປັນລັກສະນະຂອງງານສິລະປະຕິດຕັ້ງທີ່ຕິດໃສ່ຝາເຫຼືອພື້ນທີ່ໃດໜຶ່ງ ເຊິ່ງທຸກຄົນສາມາດຈິນຕະນາການໄດ້ເຖິງໜັງສືບສວນສອບສວນທີ່ຈະມີແປ້ນກະດານຂໍ້ມູນ ແລະ ຈະມີຮູບນູ້ນນັ້ນນີ້ຕິດ ແລ້ວກະເປັນການເຊື່ອມໂຍງຂອງຂໍ້ມູນຕ່າງໆທີ່ເຂົ້າມາຮ່ວມກັນ. ຈິນຕະນາການຫຼັກໆກໍປະມານນັ້ນ. ການບັນທຶກລະຫວ່າງການເດີນທາງ ຄ້າຍໆຄືລາຍນ້ຳໃນຮູບແບບເທັກນິກຂອງໃຊ້ເປັນໝຶກ ໝຶກນີ້ເປັນໝຶກຈີນເນາະ ໂດຍຈະແຕ້ມແບບສະໄຕໃນການບັນທຶກການເດີນທາງ ຈະເປັນປະເພດພວກອາຄານຕ່າງໆ ຫຼືວ່າສະພາບແວດລ້ອມທີ່ເຮົາພົບເຈີ ທີ່ເຮົາຜ່ານການເດີນເຮືອມານີ້ເນາະ. ລ່ອງເຮືອມື້ນີ້ເຮົາກໍຈະເກັບພາບ ບັນທຶກພາບຕ່າງໆທີ່ຢູ່ອ້ອມຂ້າງທີ່ແນວນີ້ ຫຼືວ່າຢູ່ຕາມຕາຝັ່ງ. ເຮົາຊິເຮັດງານເປັນປະມານຮູບຖ່າຍ. ງານຜ່ານມາຈະເປັນງານເພນຕິງ ຫຼືວ່າງານຈັດວາງ. ທີ່ເຮົາສົນໃຈໃນໂປຣເຈັກນີ້ ເພາະວ່າເປັນການລ່ອງເຮືອຕັ້ງແຕ່ທາງເໜືອຈົນຮອດຫຼວງພະບາງ ເພາະມັນໜ້າສົນໃຈຫຼາຍ ເພາະວ່າບ້ານເຮົາກໍມີນ້ຳງຽບທີ່ມັນຄ່ອນຂ້າງໃຫຍ່ ແລ້ວກໍມັນມີເຂື່ອນ ກໍຢາກມາເກັບກ່ຽວວ່າຜົນກະທົບ ຫຼືວ່າອີ່ຫຍັງທາງນີ້ມັນເປັນຈັ່ງໃດ ກ່ຽວກັບສອງຝັ່ງແມ່ນ້ຳຂອງ ມັນໜ້າສົນໃຈຫຼາຍສຳລັບ. ສ່ວນເລື່ອງງານເຮົາຊິເວົ້າກ່ຽວກັບຕົ້ນໄມ້ນີ້ແຫຼະເນາະ ທີ່ມັນຂຶ້ນຕາມລິມນ້ຳ ນ້ຳຈືດ ທັງບ້ານເຮົາກໍມີ ແລ້ວກະທີ່ນ້ຳຂອງມັນກໍມີ ກໍເລີຍຢາກຮູ້ວ່າມັນເປັນຄືກັນບໍ່ ຖ້າໄປເບິ່ງໃນງານຕົວຈິງອີກວັນໜຶ່ງ. ທຳອິດກະໄວ້ວ່າຢາກເຮັດງານທີ່ມັນເປັນງານ installation ກໍຄືແຜ່ນທຳອິດທີ່ໃຊ້ວັດສະດຸຈາກທຳມະຊາດທີ່ມັນຫາໄດ້ຕາມພື້ນທີ່ທີ່ເຮົາໄປລົງພື້ນທີ່ແຕ່ລະບ່ອນ ກໍຈະເກັບໄປຮວບຮວມ ແລ້ວກະເອົາມາວິເຄາະ ເອົາມາຄິດວ່າ material ໂຕນີ້ນະ ອຸປະກອນໂຕນີ້ນະ ມັນຊິສາມາດເປັນຫຍັງໄດ້ແດ່ ມັນຊິສາມາດເລົ່າເລື່ອງລາວຫຍັງໄດ້ແດ່. ປັດຈຸບັນນີ້ແມ່ນສ້າງງານດູໂດເປັນຫຼັກ, ແຕ່ວ່າຄັ້ງນີ້ຈະເປັນຄັ້ງທຳອິດທີ່ຮູ້ສຶກວ່າຢາກມາລອງເປີດປະສົບການໃໝ່, ຢາກສ້າງງານທີ່ນຳດູໂດມາເຊື່ອມເຂົ້າກັບ ຈັ່ງໃດ ຄວາມຄິດທີ່ແບບທັນສະໄໝ ເປັນແນວ contemporary ຂຶ້ນຕື່ມ ແລະ ໃນໂປຣເຈັກນີ້ຄິດວ່າໜ້າຈະເກັບກຳຂໍ້ມູນຂອງສິ່ງທີ່ນ້ຳຂອງພັດພາມາ. ປົກກະຕິແມ່ນເຮັດຜົນງານສິລະປະຮ່ວມສະໄໝທີ່ວ່າເລົ່າເລື່ອງເຖິງ identity ເນາະ ແລ້ວກະຄວາມຊົງຈຳ ສິ່ງແວດລ້ອມ ແລ້ວກະການປ່ຽນແປງຂອງວັດທະນະທຳ. ໂດຍສື່ທີ່ໃຊ້ສ່ວນໃຫຍ່ຈະເປັນຮູບແຕ້ມ, ຮູບຖ່າຍ, animation ເນາະ ແລ້ວກະ installation art ເປັນຫຼັກ ແລ້ວບາງເທື່ອກະມີການເຮັດ performance art ນຳ. ເຊິ່ງຜົນງານທີ່ວ່າຄິດໄວ້ວ່າຈະເຮັດແມ່ນກ່ຽວຂ້ອງກັບພືດທີ່ຢູ່ໃນແມ່ນ້ຳຂອງ ແລ້ວກະເລົ່າເລື່ອງຂອງອຳນາດຂອງແມ່ນ້ຳຂອງທີ່ມັນຫາຍໄປ. ງານນີ້ມາເພື່ອຈະມາສ້າງເປັນວິດີໂອສະໄຕສາລະຄະດີ ສາລະຄະດີສັ້ນ ທີ່ເປັນແບບເປັນມຸມມອງທີ່ແບບຢາກຖ່າຍທອດໃຫ້ເຂົາເຈົ້າເຫັນ ໃຫ້ເຂົາເຈົ້າຮູ້ ແລ້ວກະເອົາງ່າຍໆ ເອົາຟີລິງຄ້າຍໆແບບຄົນທີ່ເບິ່ງ ໄດ້ມານຳ ໄດ້ມາເຫັນ ໄດ້ມາສຳຜັດສຽງ ສຽງລົມ ສຽງແມ່ນ້ຳ ແລ້ວກະວິວ. ຮູ້ສຶກຕື່ນເຕັ້ນເນາະ ເຫັນຫຼາຍຄົນທີ່ລຸ້ນອ້າຍ ລຸ້ນທີ່ເຂົາມີປະສົບການ ຄົນເກັ່ງໆ ລະດີໃຈໄດ້ມາ ອອກມາຮ່ວມງານນຳເຂົາເຈົ້າ. ສ່ວນໜຶ່ງຈະມີສັງກະສີ ສ່ວນໜຶ່ງຈະເປັນສີອາຄຣິລິກ. ງານແນວຂອງເຮົາແມ່ນສ່ວນຫຼາຍຈະເປັນງານຍ້ອນອະດີດ. จริงๆ ตอนแรกอะที่แบบว่าได้รับแบบชวนมาก็แบบไม่แน่ใจว่าจะมาได้หรือเปล่า พอเห็นตารางผมก็เลยตัดสินใจมา รู้สึกแบบ เออ เฮ้ย มันดูมีความหมายดี มัน meaningful พอสมควรสำหรับทริปนี้เนาะ อะไรเงี้ย แล้วก็นั่งคิดดูว่าจริงๆ เนี่ย ทริปนี้จริงๆ มันก็มีคนเดินทางไปไปมาๆ อยู่แล้วแหละ แต่ถ้าเกิดเรามาเองเนี่ย มันก็ต้องไปจอยทริปกับคนอื่น แต่ถ้ามาอย่างเงี้ย มันก็จะเป็น private แบบเนี่ยเป็นส่วนตัวอะไรประมาณนี้ ตอนนี้ออกมาได้ประมาณชั่วโมงหนึ่งเนี่ย ก็เห็นแบบวิถีชีวิตแล้วก็ธรรมชาติต่างๆ ก็ชอบ จริงๆ ส่วนตัวเป็นคนชอบแม่น้ำโขงอยู่แล้วด้วย ໂມງ ຕອນນີ້ຈັກໂມງແລ້ວ? ເຮົາກະຫາກະເຄີຍມາເນາະ ຕື່ນຕາຕື່ນໃຈກັບອັນວິຖີຊີວິດດັ້ງເດີມທີ່ຢູ່ນີ້ເນາະ. ຄວາມເປັນທຳມະຊາດຂອງບ້ານເຮົານະ ມັນມີອີ່ຫຍັງທີ່ວ່າມີຄຸນຄ່າມະຫາສານຫຼາຍ. ໃນຖານະທີ່ເປັນສິນລະປິນ ເຮົາກະຢາກບັນທຶກຊ່ວງເວລາ ແລະກະເລື່ອງລາວຕ່າງໆ ໃຫ້ຄົນລຸ້ນໃໝ່ໄດ້ເກັບຄວາມຊົງຈຳນີ້ໄວ້. ຮູ້ສຶກວ່າມັນມີຄຸນຄ່າຫຼາຍ ບໍ່ວ່າຈະເປັນທາງດ້ານການໃຊ້ຊີວິດ, ການດຳລົງຊີວິດໃນແຕ່ລະມື້, ລວມໄປເຖິງຄວາມຮູ້ສຶກທີ່ເຮົາຮູ້ສຶກວ່າມີທຳມະຊາດ ແລະເຮົາຈະຮູ້ສຶກວ່າເຮົາປອດໄພ. ຕັ້ງແຕ່ເດີນທາງມາເນາະ ກະຍັງຮູ້ສຶກເບີກບານມ່ວນຊື່ນຢູ່ ແລ້ວກະຕື່ນເຕັ້ນທີ່ແບບໄດ້ເຫັນອີ່ຫຍັງສິ່ງໃໝ່ໆເນາະ ແລ້ວກະໄດ້ເຫັນວິຖີຊີວິດຂອງຄົນໃນລຸ່ມນ້ຳເນາະ. ໄດ້ເຫັນການໃຊ້ຊີວິດທີ່ມັນລຽບງ່າຍ ແລະມັນກຳລັງປ່ຽນໄປ. ຮູ້ສຶກດີໃຈຫຼາຍທີ່ໄດ້ເຂົ້າມາຮ່ວມໃນງານນີ້ເນາະ ແລ້ວກະເປີດປະສົບການໃໝ່ ເຮົາກະໄດ້ມາຮ່ວມນຳເຂົາເຈົ້າ ແຕ່ກະລອງເບິ່ງ ຖ້າມື້ງານຢາກເຫັນອັນຜົນງານຂອງເຂົາເຈົ້າ ວ່າເຂົາເຈົ້າຈະເຮັດອອກມາແບບໃດ ເພາະວ່າໜ້າສົນໃຈຫຼາຍ. ລະຫວ່າງສອງທາງໄດ້ເຫັນວິຖີຊີວິດ ແລະການແຫ່ລ່ອນຄຳເນາະ ທິວທັດທຳມະຊາດສວຍງາມຫຼາຍ ຮູ້ສຶກປະທັບໃຈຫຼາຍໃນການລ່ອງເຮືອໃນຄັ້ງນີ້. ບັນຍາກາດດີແຮງ ແລ້ວກະໄດ້ເຫັນທຳມະຊາດຫຼາຍໆສິ່ງຫຼາຍໆຢ່າງ ແຕ່ວ່າມັນໜ້າເສຍດາຍທີ່ບາງສ່ວນມັນອາດກຳລັງຈະຫາຍໄປ ອາດຈະບໍ່ມີໂອກາດໄດ້ເບິ່ງມັນອີກແລ້ວ ເປັນຫຍັງທີ່ໜ້າເສຍດາຍຫຼາຍ. ທຳອິດນະ ຮູ້ສຶກກັງວົນວ່າເຮົາຈະເຫັນວິວເຫັນຫຍັງບໍ່ ເພາະວ່າມັນມີພາຍຸລະດູຮ້ອນເຂົ້າມາເນາະ ຕອນມື້ທຳອິດທີ່ເຮົາໄປບໍ່ແກ້ວຫັ້ນ. ແຕ່ວ່າຫຼັງລ່ອງມາເລື້ອຍໆ ເຮົາກະຮູ້ສຶກວ່າ ມັນກະ ຝົນມັນບໍ່ໄດ້ແຮງປານນັ້ນ ກະເຮົາພໍໄດ້ເຫັນຢູ່ວ່າບັນຍາກາດແຄມນ້ຳເປັນຈັ່ງໃດ. ຫຼາຍຢ່າງທີ່ເຮົາເຈີເຫຼືອເກີນ ຄວາມສຸກໃນການທີ່ເຮົາໄດ້ເຫັນສິ່ງທີ່ແປກໃໝ່. ໃນຊ່ວງທີ່ເຮົາແວ່ແຕ່ລະໝູ່ບ້ານ ເຮົາກະໂອ້ລົມກັບເຂົາເຈົ້າປົກກະຕິແຫຼະ ແຕ່ບາງຄົນກະອາດຈະມີຊ່ວງເວລາທີ່ໄດ້ລົມກັບເຮົາຫຼາຍໜ້ອຍໜຶ່ງ. ບາງຄົນເຂົາສາມາດລົມຈົນໄປເຖິງຈຸດທີ່ເຂົາເຈົ້າແບບຮູ້ສຶກວ່າ ສະບາຍໃຈຕໍ່ເຮົາ. ຮູ້ສຶກວ່າໄດ້ complete ແມ່ນຫຍັງບາງສິ່ງບາງຢ່າງທີ່ເຮົາໄດ້ຕັ້ງໃຈໄວ້ໃນຊ່ວງເວລາ 2 ເດືອນທີ່ຜ່ານມາເນາະ. ໂຄງການນີ້ເກີດຂຶ້ນແບບໂຄດໄວເລີຍ ແລ້ວກະເວົ້າແລ້ວເຮັດເລີຍຫັ້ນນະເນາະ. ມັນເລີຍເຮັດໃຫ້ເຮົາຮູ້ສຶກວ່າ ເອະ ຢາກເຮັດຫຍັງລະໄດ້ເຮັດເລີຍທັນທີ ໂດຍທີ່ບໍ່ຈຳເປັນຈະຕ້ອງໄດ້ກັກ.